ໂດຍ ສະບາຍດີ. ສະບາຍດີ. ສະບາຍດີນ້ອງໂຄນາ. ມື້ນີ້ມານາບໍ່ລູກ? ມານາຖຽງໃຫຍ່. ອໍ ມາຖຽງໃຫຍ່. ມາເຮັດຫຍັງນານີ້? ເບິ່ງເຂົ້າ. ມາເບິ່ງເຂົ້າ. ເຂົ້າເປັນແນວໃດ ງາມບໍ່? ງາມ. ງາມ. ນ້ອງໂຄນາໃຊ້ປຸຍຫຍັງ ຄືເຂົ້າຄືງາມແທ້? ປຸຍບີອອແກນ. ໂອ້ ປຸຍບີອອແກນ. ໂອ້ ໃຊ້ເບິດຈັກຂວດລູກ? ຂວດດຽວ ສອງຂວດ. ໂອ້ ສາມພຸ້ນ. ສີດໄປຈັກຮອບແລ້ວ? ນ້ອງໂຄນາໃສ່ຫວ່ານເອົາ ຫຼືວ່າສີດເອົາລູກຫຼະ? ສີດ. ສີດໄປຈັກຮອບແລ້ວລູກ? ມັນເຄື່ອງບີອອແກນ. ໂອ້ ເຄື່ອງບີອອແກນ. ໂດຍ ເຈົ້າຊື້ມາແຕ່ໃສ ບີອອແກນນະ? ຊື້ ສັ່ງມາ. ສັ່ງມາ. ໂອ້ ສັ່ງມາ ໃຜເປັນຜູ້ສີດ? ແມ່. ແມ່. ພໍ່. ແມ່ກັບພໍ່ຊ່ອຍກັນສີດບໍ່? ໃສເຂົ້າເຈົ້ານະ ຊີ້ບອກແດ່. ໃສ ລົງມາເບິ່ງຢູ່ຫາ ຊີ້ ມາພີ້ ມາທາງພີ້ນ້ອງນາ. ໂອ້ ໃສເຂົ້າເຈົ້ານະ? ແມ່ນບໍ່ນີ້ນະ? ແມ່ນ. ອັນງາມໆນີ້ໄດ໋. ໃສ່ບີອອແກນເບິດເລີຍ. ນາເຈົ້າມີຈັກທົ່ງນ້ອງໂຄນາ? ໜຶ່ງ ສອງ ສາມ. ສາມ. ມີນາຫຍັງແດ່ລູກ? ນາອະໄລ? ນາ ຊື່ນາ ນາຫຍັງແດ່? ນານ້ອງນ້ອຍ. ໂອ້ ນາ ອັນນີ້ນາຫຍັງອັນນີ້? ນາຖຽງໃຫຍ່. ໂອ້ ຖຽງໃຫຍ່. ຖຽງນ້ອຍ. ຖຽງນ້ອຍກໍມີ ແລ້ວກໍນາອີກ ຖຽງນ້ອງນ້ອຍ. ໂອ້ ນ້ອງນ້ອຍ ແລ້ວກໍມີນາຖຽງໃຫຍ່. ນາຖຽງນ້ອຍ. ແລ້ວກໍນານ້ອງນ້ອຍ. ເອີຍ. ໂອ້ ສະແດງວ່າມີສາມທີ່ເດ້ນີ້. ເອີ ມັນເຄື່ອນ. ໂອ້ ສາມບ່ອນ. ຫວ່ານເອົາ ຫຼື ດຳເອົານ້ອງໂຄນາ? ດຳ. ດຳ. ດຳນາ. ໂອ້ ບັກຫຼ້າກໍດຳບໍ່ລູກ? ໄມ່. ໂອ້ ບັກຫຼ້າບໍ່ໄດ້ດຳ ມີແຕ່ໄຖ ໄຖບໍ່ນ້ອງໂຄນາ ໄຖບໍ່ລູກ? ເອີ ໄຖ. ໄຖແລ້ວແລ້ວ. ໂດຍ ໄຖແລ້ວແຫຼະ. ກ່ຽວເດ້ ນ້ອງໂຄນາຊິກ່ຽວບໍ່ນີ້? ຮະ? ກ່ຽວ. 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 ໂອ້ ກ່ຽວໄກ່. ກ່ຽວເປັນບໍ່? ກ່ຽວເປັນບໍ່? ກ່ຽວນີ້ເນາະ. ກ່ຽວ. ເຂົ້າຖ້ວມເບິດບໍ່ຈັກ. ອ້າວ ແຕ່ວ່າເຫັນແຕ່ວ່າປາຍເຂົ້າບໍ່ຈັກ ບໍ່ເຫັນຄົນຊ້ຳບໍ່ຈັກ. ໄໝ ເນາະ. ໄໝມີຢູ່. ມີ. ໂດຍ ອັນນີ້ມາຖຽງໃຫຍ່ເນາະ ອັນນີ້ເນາະ. ເອີ. ຖຽງນ້ອຍຢູ່ທາງໃດຊະ? ຢູ່ນາ ຢູ່ເຮືອນໄງ. ອໍ ນານ້ອຍ. ເອີ. ແລ້ວກໍມີນານ້ອງນ້ອຍນຳ. ເອີ. ນານ້ອງນ້ອຍນີ້ໝາຍເຖິງແນວໃດ ຄືວ່າມີນານ້ອງນ້ອຍ? ອໍ ມີນານ້ອງນ້ອຍ ມີເຂົ້າຫຼາຍ. ໂອ້ ເຂົ້າສາມ. ງາມບໍ່ນານ້ອງນ້ອຍ? ງາມ. ງາມ. ລຳກ່ອນໝູ່ ຫຼືລຳນຳຫຼັງໝູ່? ຫຼັງໝູ່. ຫຼັງໝູ່. ໂອ້ ກໍຊິງາມ ກໍຊິບໍ່ສ່ຳນີ້ເນາະ ນ້ອງນາເນາະ. ເອີ. ໂຕ ໃຫ້ເຂົາມາແລ້ວ. ຝົນຕົກ ພໍ່ແມ່ພີ່ນ້ອງເອີຍ ຝົນຕົກ 12 13 ມື້ຊ້ອນກັນ ພໍ່ແມ່ພີ່ນ້ອງ. ເອີ. ເພາະວ່າຕົກເບິດມື້ເບິດເວັນເນາະ ກາງຄືນນີ້ກໍຕົກຄືກັນ. ມີບົດຄ່ອຍ ບົດແຮງ ແລ້ວກໍບົດທີ່ວ່າແຮງກໍຫຼາຍຄືກັນ ພໍ່ແມ່ພີ່ນ້ອງເອີຍ. ເພາະວ່າມັນຊິບົດມາເບິດມື້ເບິດເວັນເນາະ. ເອີ. ຝົນນີ້ ຮອບນີ້ຮູ້ສຶກວ່າຊິ 13 ມື້ນີ້ ພໍ່ແມ່ພີ່ນ້ອງ. ຝົນຕົກຕັ້ງແຕ່ວັນທີ 27 ເນາະ. ເອີ. ທີ 27 ເດືອນ 7 ພໍ່ແມ່ພີ່ນ້ອງເອີຍ. ຈະມາຮອດປັດຈຸບັນວັນທີ 8 ເດືອນ 8 ເນາະ. ເອີ. ກໍຍັງກະໜ່ຳກະໜຶ່ງລົງມາຢູ່ຄືເກົ່າເນາະ. ເອີ. ສະແດງວ່າຟ້າຝົນດີ ພີ່ນ້ອງເອີຍ ປີນີ້ດີກໍດີເກີນ. ເອີ. ເນາະ ດີກໍດີເກີນໄປ ພໍ່ແມ່ພີ່ນ້ອງເອີຍ. ເອີ. ເພາະວ່າມັນກໍຕິດໆກັນ ທັງທາງເຂົ້າໝູ່ບ້ານ ຫຼືວ່າໝູ່ບ້ານຂອງເຮົານີ້ກໍບໍ່ເປັນຕາຊິຢູ່ແລ້ວ ພໍ່ແມ່ພີ່ນ້ອງ. ຂີ້ຕົມບໍ່ແມ່ນງ່າຍເນາະ ທາງເຂົ້າກໍຍາກ ບວມ ພໍ່ແມ່ພີ່ນ້ອງເອີຍ. ທາງດ່ວນ ເພາະວ່າມັນເປັນດິນ ທາງດ່ວນ ທຳມະຊາດ ທຳມະດາເນາະ. ກໍບໍ່ໄດ້ຖ່າຍທາງຫົນທາງໃຫ້ພໍ່ແມ່ພີ່ນ້ອງເບິ່ງ ພໍ່ແມ່ພີ່ນ້ອງເອີຍ ເພາະວ່າມັນມາ ການໄປມານີ້ກໍຮູ້ສຶກວ່າຈະລຳບາກມາກກວ່າປີກ່ອນໆເນາະ ຫຼາຍເທົ່າເນາະ ນ້ອງໂຄນາເນາະ. ມື້ນີ້ກໍຕົກອີກ ໂດຍ ເບິດມື້ອີກ. ໂດຍ. ບໍ່ຢຸດເລີຍຝົນເນາະນ້ອງນະ. ໂອ້ຍ ຄັນ ຄັນ. ເອົາ ເປັນຫຍັງຄືຄັນແທ້? ຍຸງ. ຍຸງ. ມີບໍ່ຍຸງນີ້? ເອົາ ມັນຍັງ ສະບາຍດີນ້ອງນາ. ສະບາຍດີ. ຄືໃຫ້ແມ່ອຸ້ມລູກ? ຮະ? ຄືໃຫ້ແມ່ອຸ້ມ ໃຫຍ່ເປັນບ່າວແລ້ວເດ້ຫະ ໃຫຍ່ເປັນຜູ້ບ່າວແລ້ວເດ້ຫະ. ແມ່ສະບາຍດີເດີ ພີ່ນ້ອງເອີຍ. ມື້ນີ້ກໍພາຄອບຄົວມາ ມາ ພໍ່ແມ່ພີ່ນ້ອງມາເບິ່ງເຂົ້າງາມເນາະ. ເຂົ້າງາມກໍ ແມ່ນ ນ້ອງນາເພິ່ນເວົ້າວ່າເພິ່ນສີດບີໂອແກນເພິ່ນວ່າເນາະ ບີໂອແກນ ສັ່ງມາເພິ່ນວ່າ ມັນກໍເລີຍ ເຂົ້າກໍເລີຍງາມເພິ່ນວ່າ. ແມ່ນຄວາມລາວວ່ານີ້ ຂຽວກຸ້ມຢູ່ນີ້ເນາະ ນ້ອງໂຄນາເນາະ. ພຸ້ນນະ ພໍ່ແມ່ພີ່ນ້ອງເອີຍ ເຂົ້າງາມຄັກເນາະ ນາວ່ານາໄຮ່ໃຫຍ່ ພໍ່ແມ່ພີ່ນ້ອງເນາະ. ມັນມາຖ່າຍນາໄຮ່ໃຫຍ່ ມັນຄັກເດ້ບາດ ເບິ່ງນີ້ ຂຽວກຸ້ມຢູ່ ແຕ່ກົກກໍມັນນີ້ກະຊິງາມກວ່າປົກກະຕິຢູ່ບໍ່ ຫຼືວ່າແນວໃດເນາະ? ງາມຢູ່ ງາມຢູ່ເນາະ ກົກກໍເນາະ ແຕ່ວ່າຂຽວນີ້ກໍຮູ້ສຶກວ່າຊິຂຽວກວ່າເກົ່າເນາະ. ຂຽວກວ່າເກົ່າ ກວ່າປີກ່ອນໆ ເພາະວ່າໃບເດືອມເນາະ ໃບເດືອມ ໃບແບບເໝືອນກັບວ່າ ແມ່ນກັບວ່າມັນຕື່ນເຕັ້ນນະ ເວົ້າງ່າຍໆເນາະ. ເພາະວ່າອັນນີ້ເຮົາກໍໃສ່ເຂົ້າພັນໃໝ່ມາໃສ່ເນາະ ນານີ້ ອັນນີ້ຈະເປັນປີແລກ ພໍ່ແມ່ພີ່ນ້ອງເອີຍ ເຂົ້າພັນ 16 ພໍ່ແມ່ພີ່ນ້ອງເອີຍເນາະ. ເປັນເຂົ້າພັນ 16 ພໍ່ແມ່ພີ່ນ້ອງ ເລີຍຂຽວຄັກງາມຄັກເນາະ ຫຼືວ່າມັນປ່ຽນຮາກເຂົ້າເນາະ. ນາທົ່ງພຸ້ນກໍງາມຄືກັນ ພໍ່ແມ່ພີ່ນ້ອງເອີຍ ແຕ່ວ່າທາງນາບ້ານຫ້າງພຸ້ນກໍງາມແບບນີ້ແຫຼະເນາະ. ທາງພຸ້ນອາດຊິງາມກວ່ານີ້ ເພາະວ່າເພິ່ນດຳກ່ອນເນາະ ດຳກ່ອນກໍໝາຍເຖິງວ່າລະເຊັດໂຕນັ້ນ ແລ້ວເຮົາຈັ່ງໄດ້ມາລົງມືທາງພີ້ເນາະ. ງາມ ພໍ່ແມ່ພີ່ນ້ອງ ຂຽວປີແບບນີ້ແຫຼະເນາະ ກໍຍ້ອນວ່າເຮົາກໍໃສ່ຊີວະພາບພ້ອມເນາະ ເພາະວ່າເຮົາຕ້ອງ ແຕ່ລະປີກໍໃສ່ເປັນຝຸ່ນຂີ້ງົວເດ້ ພໍ່ແມ່ພີ່ນ້ອງ ປັບປຸງດິນເນາະ ໃຫ້ດິນງາມ ແລ້ວກໍໃຫ້ດິນເຂົ້າ ເປັນຈັ່ງໃດ ດິນເປັນ ຄືເປັນຝຸ່ນເປັນຫຍັງຫັ້ນນະ ນີ້ມັນກໍເລີຍງາມບາດນີ້ ພໍ່ແມ່ພີ່ນ້ອງ. ໄປ ພໍ່ແມ່ພີ່ນ້ອງ ໄປເບິ່ງທາງອາກາດເນາະ ຍາມແລງໆ ຄ່ຳໆ ພໍ່ແມ່ພີ່ນ້ອງເອີຍ ກໍຊິໄດ້ຖ່າຍທຳບັນຍາກາດໃຫ້ທາງພໍ່ແມ່ພີ່ນ້ອງເຮົາໄດ້ຕິດຕາມຮັບຊົມເນາະ. ເຂົ້ານີ້ກໍງາມຫຼາຍ ພໍ່ແມ່ພີ່ນ້ອງເອີຍ. ດິນໂລດລູກ ດິນໂລດ. ໂດຍ ທຳໃຫ້ພໍ່ແມ່ພີ່ນ້ອງເຮົາໄດ້ຕິດຕາມຮັບຊົມເດີ ພໍ່ແມ່ພີ່ນ້ອງເນາະ. ເຂົ້າງາມຄັກ ພໍ່ແມ່ພີ່ນ້ອງ ໃຊ້ຊີວະພາບນຳເນາະ ໃຊ້ຊີວະພາບ ແລ້ວກໍສີດບີໂກ ພໍ່ແມ່ພີ່ນ້ອງ ຫຼືວ່າບີອອແກນນັ້ນເນາະ. ເຮົາໃຊ້ໄປຍັງບໍ່ເບິດກວດ ພໍ່ແມ່ພີ່ນ້ອງ ຍັງບໍ່ເບິດຂວດເນາະ ເພາະວ່ານາສາມແປງນີ້ເນາະ ກໍຍັງບໍ່ທັນໄດ້ເບິດຂວດຢູ່ ພໍ່ແມ່ພີ່ນ້ອງ. ຂວດກໍບໍ່ໄດ້ໃຫຍ່ເດ້ ພໍ່ແມ່ພີ່ນ້ອງເອີຍ ເທົ່າກັບຂວດ M100 ເນາະ ເທົ່າຂວດ M150 ນີ້ແຫຼະ ພໍ່ແມ່ພີ່ນ້ອງເອີຍ ບໍ່ໃຫຍ່. ແຕ່ວ່າເຮົາໃສ່ນ້ຳໜຶ່ງຝາ M100 ພໍ່ແມ່ພີ່ນ້ອງ ແລ້ວກໍໃສ່ນ້ຳ 20 ລິດ ພໍ່ແມ່ພີ່ນ້ອງ ອອງເນາະ. ນີ້ນະ ແມ່ນ ພໍ່ແມ່ພີ່ນ້ອງ ຮອດຕົ້ນໄມ້ພຸ້ນແຫຼະ ພໍ່ແມ່ພີ່ນ້ອງເອີຍ ຕົ້ນສະເຫຼົາພຸ້ນແຫຼະເນາະ ຍາວຍືດມາພີ້ເລີຍ. ອັນນີ້ເປັນນາ ອັນນີ້ແຕ່ຄັ້ງແລກກໍເປັນໄຮ່ນ້ອຍ ພໍ່ແມ່ພີ່ນ້ອງ ຫຼັງຈາກທີ່ບ່າວຈັນປັບປຸງມາ ກະປີແລກກະຊິບໍ່ງາມປານໃດ ພໍ່ແມ່ພີ່ນ້ອງເນາະ ປີຕໍ່ໆມານີ້ ກະເຮົາປຸງດິນໄດ້ນະ ນາບໍ່ຕ້ອງເຮັດຫຼາຍເດີ ພໍ່ແມ່ພີ່ນ້ອງ ແຕ່ຂໍໃຫ້ເຮົາຮັກສາ ຫຼືວ່າດູແລມັນໄດ້ເນາະ ມັນກະບໍ່ຍາກ ພໍ່ແມ່ພີ່ນ້ອງເອີຍ ບໍ່ຍາກເນາະ ເຮັດໜ້ອຍກະໄດ້ຫຼາຍ ພໍ່ແມ່ພີ່ນ້ອງເອີຍ. ເພາະວ່າເຮົາປັບປຸງດິນໄດ້ເນາະ ຂະຫຍັນເອົາຝຸ່ນ ຫຼືວ່າເອົາແກບມາໃສ່ ພໍ່ແມ່ພີ່ນ້ອງ ເຂົ້ານີ້ບໍ່ຕ້ອງຫ່ວງ ພໍ່ແມ່ພີ່ນ້ອງ ງາມແນ່ນອນເນາະ ໃສ່ຫຍັງກໍງາມ ພໍ່ແມ່ພີ່ນ້ອງເອີຍ ເພາະວ່າເຮົາໃສ່ແກບ ໃສ່ຝຸ່ນເນາະ ໃສ່ປຸຍລົງມານຳຫຼັງນີ້ແຮງຄັກ ພໍ່ແມ່ພີ່ນ້ອງ ບໍ່ຕ້ອງລຳບາກຢູ່ ພໍ່ແມ່ພີ່ນ້ອງເອີຍເນາະ ບໍ່ຕ້ອງລຳບາກໃຈວ່າເຂົ້າບໍ່ງາມຢູ່ ພໍ່ແມ່ພີ່ນ້ອງ. ອັນນີ້ໃສ່ຫຍັງກໍງາມ ພໍ່ແມ່ພີ່ນ້ອງເອີຍ ໃສ່ປຸຍນ້ອຍໆເນາະ ຫຼືວ່າສີດບີອອແກນເນາະ ຫຼືວ່າສີດບີໂກ ກໍງາມໄວ ພໍ່ແມ່ພີ່ນ້ອງ. ອັນນີ້ເນາະ ພໍ່ແມ່ພີ່ນ້ອງ ນີ້ ຂ້າລຳແດ້ມານີ້ ນັບມື້ໄດ້ຊິໄດ້ຢູ່ປະມານ 26 ຫຼື 27 ມື້ ພໍ່ແມ່ພີ່ນ້ອງ ເຂົ້ານາໄຮ່ນີ້ເນາະ ເບິ່ງນີ້ ນາໃຫຍ່ຂ້ອຍ ຂຽວຄັກຊ້ຳ ພໍ່ແມ່ພີ່ນ້ອງເອີຍ. ໄດ້ 26 27 ມື້ນີ້ ພໍ່ແມ່ພີ່ນ້ອງເນາະ ຫຼັງຈາກທີ່ວ່າເຮົາປະປ່ອຍຈາກເຮົາດຳແລ້ວນະ ພໍ່ແມ່ພີ່ນ້ອງ. ມື້ນີ້ໃບເຂົ້າຂຽວ ພໍ່ແມ່ພີ່ນ້ອງ ບໍ່ຕ້ອງເຮັດຫຼາຍ ພໍ່ແມ່ພີ່ນ້ອງ ເຮັດນາເນາະ ເຮັດໜ້ອຍໆພໍ ເພາະວ່າເຮັດຫຼາຍກະເມື່ອຍ ພໍ່ແມ່ພີ່ນ້ອງເອີຍ. ຖ້າເງິນຈ້າງ ເຮົາກະບໍ່ມີເງິນຈ້າງເນາະ ໄດ້ກະເມື່ອຍຫຼາຍວ່າຊັ້ນຊະ. ແຕ່ວ່າອາຈານນີ້ເຮັດສາມທີ່ປີນີ້ ພໍ່ແມ່ພີ່ນ້ອງເອີຍ ຫຼືວ່າເປັນທີ່ລະເລັກລະໜ້ອຍເນາະ ຖ້າວ່າເປັນທົ່ງກະສາມທົ່ງ ພໍ່ແມ່ພີ່ນ້ອງເອີຍ. ເພາະວ່ານີ້ທົ່ງອີກທົ່ງໜຶ່ງເນາະ ແລ້ວກະນາບ້ານຫ້າງທົ່ງໜຶ່ງ ພໍ່ແມ່ພີ່ນ້ອງ ຫຼືວ່າຊິເປັນນາມ່ອງທົ່ງໜຶ່ງ ພໍ່ແມ່ພີ່ນ້ອງ ປີນີ້ເນາະ. ກະເຂົ້າກະງາມແບບນີ້ເບິດທຸກໄຮ່ ພໍ່ແມ່ພີ່ນ້ອງເອີຍ. ເພາະວ່າຍ້ອນຫຍັງເນາະ ຍ້ອນວ່າເຮົາປຸງດິນໄດ້ນະ. ຫຼັງຈາກທີ່ວ່າເຮົາເກັບກ່ຽວເຂົ້າແລ້ວເນາະ ພໍ່ແມ່ພີ່ນ້ອງ ກະນຳຝຸ່ນຂີ້ງົວຂີ້ຄວາຍມາໃສ່ ພໍ່ແມ່ພີ່ນ້ອງ ຂີ້ງົວຂີ້ຄວາຍ ແລ້ວກະຂີ້ແກບເນາະ ກະມາໃສ່ເປັນຈຸດໆໄປ ພໍ່ແມ່ພີ່ນ້ອງ ຫຼືວ່າໃຜຊິຢາຍກະແລ້ວແຕ່ເນາະ. ເວລາເຮົາດຳນີ້ກະ ນີ້ພໍ່ແມ່ພີ່ນ້ອງ ແຕກຕ່າງກັນເນາະ ກັບນາຂອງບ່າວຈັນ ພໍ່ແມ່ພີ່ນ້ອງເອີຍ. ອັນນີ້ດຳພ້ອມກັນເນາະ ພໍ່ແມ່ພີ່ນ້ອງ ແຕ່ກະຂຶ້ນກະບໍ່ເຕັມທີ່ ພໍ່ແມ່ພີ່ນ້ອງ ແຕ່ອັນນີ້ບໍ່ເຫັນຂີ້ດິນແລ້ວ ພໍ່ແມ່ພີ່ນ້ອງເອີຍ. ງາມ ງາມຄັກ ພໍ່ແມ່ພີ່ນ້ອງ. ນີ້ເດີ ພໍ່ແມ່ພີ່ນ້ອງ ນີ້ ອັນນີ້ເຈົ້າໜຶ່ງ ພໍ່ແມ່ພີ່ນ້ອງເນາະ ເຈົ້າໜຶ່ງ ມັນກະດູເປັນບາງໆ ພໍ່ແມ່ພີ່ນ້ອງເນາະ ມັນກະກໍບໍ່ໃຫຍ່ບໍ່ຕຶບ. ແຕ່ອັນນີ້ເຮົາໃຊ້ຂີ້ຝຸ່ນຂີ້ງົວ ພໍ່ແມ່ພີ່ນ້ອງ. ນີ້ ຕອນນີ້ທາງບ່າວຈັນກະຢືນຢູ່ຄັນແດນ ພໍ່ແມ່ພີ່ນ້ອງ ແດນສຸດເນາະ ແດນສຸດຄວາມກວ້າງ ພໍ່ແມ່ພີ່ນ້ອງເອີຍ ໄປຫາຖຽງເນາະ. ອັນນັ້ນກະຖຽງຂອງບ່າວຈັນ ພໍ່ແມ່ພີ່ນ້ອງເອີຍ. ປີນີ້ເຮົາໃສ່ຝຸ່ນຂຶ້ນມາສ່ຳນີ້ ເຂົ້າມັນກະງາມສ່ຳນີ້ ພໍ່ແມ່ພີ່ນ້ອງເອີຍເນາະ. ບ່າວຈັນນີ້ຢ້ານແຕ່ວ່າມັນງາມໂພດ ພໍ່ແມ່ພີ່ນ້ອງເອີຍ ຢ້ານວ່າມັນງາມໂພດເນາະ. ນາບ້ານຫ້າງເນາະ ພໍ່ແມ່ພີ່ນ້ອງ ທີ່ບ່າວຈັນຢູ່ລຸ່ມນາຂອງນ້ອງຊາຍເນາະ. ນາຂອງຂ້ອຍນີ້ຢູ່ລຸ່ມຂອງນ້ອງຂ້ອຍເນາະ ເພາະວ່ານາຂອງນ້ອງຂ້ອຍນີ້ຊິບໍ່ງາມປານໃດ ພໍ່ແມ່ພີ່ນ້ອງ. ມື້ນີ້ລາວເອົາປຸຍໄປໃສ່ເນາະ ຂ້ອຍກະເລີຍບອກລາວວ່າ ຫຳເອີຍ ຄຳວ່າຊິໃສ່ປຸຍອີກນະ ອັດນ້ຳໃຫ້ມັນດີໆແດ່ເດີ ຢ່າໃຫ້ມັນຍ້ອຍລົງມານາຂ້ອຍຫຼາຍ. ຂ້ອຍກະບອກເພິ່ນຈັ່ງຊີ້ ເພາະວ່ານ້ຳປຸຍນາຂ້ອຍນີ້ ເຂົ້ານາຂອງຂ້ອຍນີ້ມັນງາມເກີນແລ້ວ. ຂ້ອຍກະເລີຍບອກເພິ່ນແບບນີ້ ຄັນວ່າເຈົ້າຊິໃສ່ນະ ອັດໄວ້ຄັກໆແດ່ເດີ ວ່າບອກເພິ່ນ ແລ້ວເພິ່ນກະບອກວ່າ ເອີໆ ວ່າຊັ້ນ. ເພາະວ່ານາຂ້ອຍນະ ມັນງາມຫຼາຍໂພດແລ້ວວ່າ ຢ້ານວ່າງາມໄປ ຫຼືຢ້ານມັນໝາກບໍ່ປານໃດແຫຼະເນາະ ພໍ່ແມ່ພີ່ນ້ອງເນາະ ຢ້ານງາມເກີນນະ. ໂດຍ ເບິ່ງນີ້ ພໍ່ແມ່ພີ່ນ້ອງ ອູ້ ອັນນີ້ 27 ມື້ນີ້ ພໍ່ແມ່ພີ່ນ້ອງ ໄຮ່ນີ້ເນາະ 27 ມື້ນີ້ທີ່ລຳ ຈັ່ງຊິວ່າຊິແລ້ວມາເປັນທີ່ຮຽບຮ້ອຍເນາະ. ຫັ້ນນະ ພໍ່ແມ່ພີ່ນ້ອງ ນາໃຫຍ່ຂອງຂ້ອຍພຸ້ນນະ ໂຕນີ້ໜ້າຊິຮອດເດືອນ ພໍ່ແມ່ພີ່ນ້ອງ ໂຕເທິງນີ້ເນາະ ໂຕເທິງນີ້ຮອດເດືອນແລ້ວ ພໍ່ແມ່ພີ່ນ້ອງ. ເຂົ້າມັນກະສີ ມັນກະຊິແກ່ກວ່າເນາະ ສີກະຊິເປັນ ມີອາຍຸກວ່າ ເບິ່ງແລ້ວກະຊິຜິວສີມັນກະຊິບໍ່ຄືກັນ ພໍ່ແມ່ພີ່ນ້ອງ. ອັນນີ້ຂຽວແບບອິ້ມໆ ແບບຍັງອ່ອນໆນະ ພໍ່ແມ່ພີ່ນ້ອງເນາະ. ນີ້ ງາມຄັກ ພໍ່ແມ່ພີ່ນ້ອງເອີຍ ງາມ ງາມນາຂ້ອຍເນາະ. ເບິ່ງນີ້ ໃຜຊິເວົ້າວ່າບໍ່ງາມກໍມັນເປັນໄປບໍ່ໄດ້ດອກ ພໍ່ແມ່ພີ່ນ້ອງເອີຍ ເຫັນຂະໜາດນີ້ເລີຍເນາະ. ອັນນີ້ເປັນນາໄຮ່ໃຫຍ່ໄຮ່ເທິງ ພໍ່ແມ່ພີ່ນ້ອງ ອັນນີ້ຊິລຳກ່ອນ ພໍ່ແມ່ພີ່ນ້ອງ ໜ້າຊິໄດ້ຢູ່ປະມານເດືອນ ພໍ່ແມ່ພີ່ນ້ອງເອີຍເນາະ. ອັນນີ້ໄຮ່ນີ້ນະເນາະ ເຮົາລຳຕອນຊ່ວງທີ່ວ່າມັນແດດໆເດ້ ພໍ່ແມ່ພີ່ນ້ອງ. ອັນຕອນເຮົາລຳນັ້ນ ນ້ຳບໍ່ໄດ້ມີເດ້ ພໍ່ແມ່ພີ່ນ້ອງ ນ້ຳໂດມເນາະ. ອັນນີ້ແມ່ນ້ອງຄົນໜ້າເພິ່ນເອົາຄາດນ້ອຍຍາງໄວ້ຊື່ໆເນາະ ເພາະວ່າຄາດໃຫຍ່ມັນລົງບໍ່ໄດ້ ມັນລົ້ມ ພໍ່ແມ່ພີ່ນ້ອງເອີຍ ມັນໂດມຕອນນັ້ນເນາະ. ເພາະວ່າກໍເລີຍເອົາຄາດນ້ອຍຍາງເອົາ ເບິດໄຮ່ ເກືອບເບິດໄຮ່ວ່າຊັ້ນຊະ ລາວຍາງທົ່ວເບິດພຸ້ນນະ ພໍ່ແມ່ພີ່ນ້ອງ. ໃຜມາເຫັນກໍມາຫຍັງ ຄືວ່າເປັນຄື້ນເປັນອັນນັ້ນຢູ່ ກໍມັນຂາດ ມັນລົງບໍ່ໄດ້ ພໍ່ແມ່ພີ່ນ້ອງ ມັນໂດມເນາະ. ຕອນທີ່ໄຖລົງໄປນີ້ກໍຂາດຍັງບໍ່ໄດ້ເລີຍ ພໍ່ແມ່ພີ່ນ້ອງ ໂດມເນາະ. ມາຖ່າຍໃຫ້ພໍ່ແມ່ພີ່ນ້ອງເຮົາໄດ້ຕິດຕາມຮັບຊົມຕອນເຂົ້າເນາະ. ຕອນນີ້ເຂົ້າກໍກຳລັງຊິອອກ ໃກ້ຊິມານແລ້ວແຫຼະ ເບິ່ງນີ້ ໃກ້ຊິຮອດເດືອນຮອດລາວມາແລ້ວເນາະ ເພາະວ່າຕອນນີ້ກໍເປັນເດືອນ 9 9 ພໍ່ແມ່ພີ່ນ້ອງເອີຍ ເພາະວ່າເດືອນ 8 ເນາະ ເດືອນ 9 9 ປີກ່ອນໆເນາະ. ພຸ້ນລະ ແມ່ນ້ອງນາເພິ່ນເຮັດຮົ້ວ ພໍ່ແມ່ພີ່ນ້ອງ ຢ້ານງົວມາແວ່ວ່າຊັ້ນ ຢ້ານງົວມາແວ່ ເອົາເຂົ້າງາມໂພດຊັ້ນ ເຂົ້າງາມ ຢ້ານວ່າງົວມາ ມັນບໍ່ແນ່ເດ້ເນາະ ງົວຄົນຫຼຸດລຸຍອອກມາ ຍ່າງໄປໄຮ່ໄປນາ ໂອ້ ກິນນີ້ອີກກໍພໍແຮງແລ້ວ ເຂົ້າໃກ້ຊິອອກເລີຍ. ໂອເຄ ໂອເຄ ພໍ່ແມ່ພີ່ນ້ອງ ຄ່ອຍເຈີກັນໃນຄລິບໜ້າເນາະ ເວົ້າຜິດພາດປະການໃດກໍຂໍໂທດຂໍອະໄພຫຼາຍໆ ກ່າວຄຳວ່າສະບາຍດີ ສະບາຍດີ.